ଯୁଗା, ଯୁଗା ଦା, ଜୁହାର, ଜୁହାର, ଜୁହାର। ଆରେ ବେଡ଼ା, ଯୁଗେଶ ଜୋଜୋ ହେଇଥିଲେ ଇ ଲୁହଙ୍ଗି ଲୁଗା ପିନ୍ଧିତା କେଁ? ଏର୍ ଘାସ ପାଲ ଦେତା, ଡୁପ୍ଲିକେଟ୍ ହେଇଥିବା। କାଣା ହୋ, କାର୍ ଘରକେ ଟୁକେଲ୍ ଯିବା ଦେଖିଥିଲ କାଁ ହୋ? ଏନ୍ତା କହେସ ଯେ, ଆଁ? ଦେଖ ତ ରାଇଟର, ପୁରା ଡିଟୋ, ପୁରା ଯୁଗେଶ ଜୋଜୋ ବାଗିର୍ ଦିଶୁଛେ ଇଏ। ଆରେ ଭାଇ, ମୁଇଁ ଯୁଗେଶ ଜୋଜୋ ନାଇଁ ସେ, ଅନିଲ ବିଶ୍ୱାଲ ହେ। ଚାଲ, ଆମର କମେଡି ଦିଦି ଆକ୍ଟିଂ କରବ, ଦେଖବ, ଢାକେ ଫେମସ୍ ହେଇଯିବ। ମୁଇଁ ତ କାମ ବୁତା କଲା ଲୋକ୍ ହୋ, କେନ୍ତା କହେସ ହୋ, ଆକ୍ଟିଂ ଫେକ୍ଟିଂ? ଆରେ ଭାଇ ଚାଲ, ଇହାନି ଆମର ସୁଟିଂ ଅଛେ, ତୋତେ ପୁରା ଫୁଲ୍ ଚାନ୍ସ ଦେମି। ପୁରା ଫେମସ୍ ହେଇଯିବୁ ହୋ। କେନ୍ତା କହେସ ହୋ, ମୋର୍ ହାତେ ତ ଭାଜି ଶାଗ୍ ନାଇଁ ସିଝବାର୍। ଆଁ? ଏ ଭାଇ, ପଇସା ପତର ବେଲେ ବି ଦେମୁ। ଚାଲ, ଥରେ ଖାଲି ରୋଲଟେ କର, ଚାଲ। ନାଇଁ ହୁଏ ହୋ ମୋର୍ ଦ୍ୱାରା। ଆରେ ଭାଇ, ବସ ହୋ, ଆମର ସୁଟିଂ, ବସ। ନାଇଁ ହୁଏ ହୋ। ବସ, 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 ବସ। ଡାଇରେକ୍ଟର ଯେନ୍ତା କହବା, ପୁରା ଏକୁରେଟ୍ ହେନ୍ତା କହବାର୍ ଅଛି, ହେଲା? ରାଇଟର, ସେ ଡାଇଲଗ କାଣା ଯେ? ଏ, ପହଲା ଆକ୍ସନ ଅଛେ ବୋ। ହେନ୍ତା। ହଁ, ଆକ୍ସନ, କହ, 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 କହ। ପହଲା ଦେଖ, ପହଲା ଏଣ୍ଟ୍ରି ହେବା, ହେଲା? ଯୁଗେ ଯୁଗେ କେନ୍ତା ଏଣ୍ଟ୍ରି ହେସି ପହଲା, ହେନ୍ତା ଏଣ୍ଟ୍ରି ହେବା। ଏଣ୍ଟ୍ରି ସରଲା କି ନି? ଏଣ୍ଟ୍ରି ସରିଗଲା, ପହଲା ଆଇଲା, ଏଣ୍ଟ୍ରି ସରଲା କି ତାପରେ ଡାଇଲଗ ହେଲା। ବୁଝିପାରିଲ କି ନି? ହଁ। ଷ୍ଟାଇଲ୍ ଟିକେ କୁହନି। ଷ୍ଟାଇଲ୍ କର୍ମା ଯେ, ହେଲା? ଦେଖୁ ତ, ହେଲା? ପହଲା ହେଲା, ପହଲା ମ୍ୟୁଜିକ୍ ଅଛେ, ହେଲା? ଟେରେ ଟେ ଟେ, ଟେରେ ଟେରେ ରେ, ଟେରେ ଟେ ଟେ ଟେ। ନାଇଁ ପଶି କେଁ? ମ୍ୟୁଜିକ୍। ମୁଇଁ ଯୋଗେ ଯୋଜୋ ଟିଙ୍ଗାଲୁ, ଯୋଗେ ଯୋଜୋ। ହେଲା? ପୁରା ଷ୍ଟାଇଲ୍ ହେବା। ହେଲା? ପୁରା ଷ୍ଟାଇଲ୍ ହେବା। ଦେଖୁ ତ। ଓ ୟେସ୍! ଆସିଗଲା। ପୁରା ଏନ୍ତା ଆକ୍ସନ୍ ହେଲା, ବୁଝିଗଲ ତ? ଆସୁନ୍ ଆଜ୍ଞା, ଆସୁନ୍, ଇଆଡ଼େ କରବେ। ହେଲା ତ? କଥାଟା ବୁଝିପାରିଲ ତ? ହେଁ? ଚାଲ। Camera, camera on, roll, action. ଚାଲ, ଆକ୍ଟିଂ କର। ଚାଲ କରବୋ। ମୋର୍ ଦ୍ୱାରା ନାଇଁ ହୁଏ ବୋ। ହେବା ବୋ ଭାଇ, ଚେଷ୍ଟା କର। ଚାଲ, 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 ଚାଲ। ଆର୍ ପାରେ, ଆର୍ ପାରେ, ଆର୍ ପାରେ। ଚାଲ। ଏ, କଟ୍, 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 କଟ୍। ନାଇଁ, ଆକ୍ସନ ଫାକ୍ସନ ନା ହୁଏ ନବ। ଡାଇଲଗ ଗୁଟେ ଦେ ଦେଖୁ ତ, କେନ୍ତା ହବା ଦେଖୁ। ଡାଇଲଗ ଟେ ଦେମା କେଁ? ହଁ, ଡାଇଲଗ ଗୁଟେ ଦେ ଦେଖୁ। ମୁଇଁ ଚାଲିଗଲେ ମାଲେ ମାଲ ରେ ମାଖନ 14 ଫାଲ। ମୁଇଁ ଚାଲିଗଲେ ମାଲେ ମାଲ ରେ ମାଖନ 14 ଫାଲ। ହେଲା, କହ। ମୁଇଁ ଚାଲିଗଲେ ମାଲ ରେ ମାଲ, ମାଖନ 14 ଫାଲ। ମୁଇଁ ଚାଲିଗଲେ ମାଲେ ମାଲ ରେ ମାଖନ 14 ଫାଲ। ମୁଇଁ ଚାଲିଗଲେ ମାଲ ରେ ମାଲ, ମାଖନ 14 ଫାଲ। ଆରେ ବାବୁ ରେ, ଡାଇଲଗ ଅଛେ, ମୁଇଁ ଚାଲିଗଲେ ମାଲେ ମାଲ ରେ ମାଖନ 14 ଫାଲ। ହେଲା, ଆରାମ ସେ, ସର୍ଟ ଡାଇଲଗ, ଆରାମ ସେ। ଏଟା ପଦେ ହେଲା, ଆରାମ ସେ। କହ, କହ, କହ। ହଁ, କହ। ହେଲା, ହେଲା। ହେଲା। କହ, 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 ଡାଇଲଗ କହ, ଡାଇଲଗ କହ। ଡାଇଲଗ। ମୁଇଁ ଚାଲିଗଲେ ମାଲେ ମାଲ ରେ ମାଖନ 14 ଫାଲ। ଆରେ ମୁଇଁ ହଉଛେଁ କଲିଯୁଗର କଲିଆ କାହ୍ନୁ। ଆରେ କାହ୍ନୁ ସିନା 16 ସହସ୍ର ଗୋପୀ ପଟେଇଥିଲା, ହଁ। ଆର୍ ଇ ପିଲା 32 ସହସ୍ର ଗୋପୀ ପଟାବା। ଇଟା। ଓକେ। ହେଲା। କ୍ୟାମେରା ଅନ୍, କ୍ୟାମେରା ଚାଲିଥିବା, ହେଲା। କ୍ୟାମେରା ବନ୍ଦ ନୁହେଁ, କ୍ୟାମେରା ଚାଲିଥିବା, ଓକେ କ୍ୟାମେରା। ଇଟା ତାମାନେ ଲମ୍ବା ସଟ୍ ଘିଚମା। ଲମ୍ବା ସଟ୍, ଗୁଟେ ଡାଇଲଗ ଯିବା। ଗୁଟେ ଆଙ୍ଗଲ ରେ ଯିବା ପୁରା। ଗୁଟେ ଆଙ୍ଗଲ ରେ ଯିବା, ହେଲା। କ୍ୟାମେରା ଅନ୍ ତ? ହଁ, କ୍ୟାମେରା ଅନ୍ ତ? ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ହେଲା, ଇଟା ଗୁଟେ ଡାଇଲଗ ଯିବା, ହେଲା। ବେଲେ ମୁଇଁ ଜାଣା କହେମି ନାଇଁ କେଁ, ଡାଇଲଗଟା। ଯେନ୍ତା ହିସାବେ କହେମି, ଯେନ୍ତା ଷ୍ଟାଇଲ୍ ରେ କହେମି, ଯେନ୍ତି କରି ମୁଇଁ କହେମି, ହେଲା। ମୁଇଁ ଯେନ୍ତି କରି କହେମି, ହେନ୍ତି କରି ତୁଇ କହେବୁ, ହେଲା ଭାଇ। ଏକୁରେଟ୍, ଏକୁରେଟ୍ କହବାର୍ ପଡ଼ବା, ହେଲା। ଓକେ। ହେଲା। ହେ ଷ୍ଟାଇଲ୍। ବେଲେ, ହେ ଷ୍ଟାଇଲ୍, ହେଲା। ବେଲେ ମୋର୍ ଡାଇଲଗଟା ହେଲା, ତମକୁ ବତଉଛେଁ, ହେଲା। ଯିମା, ready? Camera ready? Okay. Camera ready? ହେଲା, ଷ୍ଟାଇଲ୍ ପୁରା। ଆରେ ମୁଇଁ ଚାଲିଗଲେ ମାଲେ ମାଲ ରେ ମାଖନ 14 ଫାଲ। ମୁଇଁ ହଉଛେ କଲିଯୁଗର କଲିଆ କାହ୍ନୁ। ହେଲା? କାହ୍ନୁ ସିନେ 1600 ଗୁପି ପଠେଇଥିଲେ, ମୁଇଁ 3200 ଗୁପି ପଟାମି। ହେଲା ଭାଇ, ବୁଝି ପାରଲୁ ତ? ହେଲା କି ନାଇଁ ହେଲା? ହେଲା, ହେଲା। ମୁଇଁ ଚାଲିଗଲେ ମାଲ ମାଲରେ ମାଖନ 14 ଫାଲ। କଲିଯୁଗର କଲିଆ କାହ୍ନୁ। କାହ୍ନୁ ସିନା 1600 ଗୁପି ପଠେଇଥିଲେ, ମୁଇଁ 32,000 ଗୁପି ପଟାମି। ହେଲା, ବୁଝି ପାରଲୁ ତ? ବାବୁ, ଡାୟଲଗ ବଢ଼ିଆ କହିଥିଲୁ। ହେ, ହେଲା ତ, ବୁଝି ପାରଲୁ ତ କାଁ କରି ବୋଲୁଥିଲୁ? ଆରେ ଭାଇ, ଡାୟଲଗ ବଢ଼ିଆ ଥିଲା। ହେଲା ବୋଲି କାଁ ଯେ କହେଲୁ? ଆରେ ଖାଇ ନେଲା ରେ। ଆରେ ଖାଇ ନେଲା ରେ। ଆରେ ମୋର୍ ଡାୟଲଗ ବୁଝ। ଆରେ ଡାୟଲଗ ମୋର୍ ବୁଝ। କେନ୍ତି କରି ବୁଝାମି ତାକେ ଯେ? କେନ୍ତି କରି ବୁଝାମି ତୋତେ ଯେ? ମୋର୍ କଥା ବୁଝି ପାରୁଛୁ କି ନି? ମୋର୍ କଥା ବୁଝି ପାରୁଛୁ କି ନି? ଇ ଖାଇ ନେଲା ରେ ବା। ଇ ଖାଇ ନେଲା ରେ ବା। ମୋର୍ ଡାୟଲଗ କହ, ମୁଇଁ ଯେନ୍ଟା କହୁଛେଁ। ମୋର୍ ଡାୟଲଗ କହ, ମୁଇଁ ଯେନ୍ଟା କହୁଛେଁ। ଆରେ ଭାଇ, କଥା ଟିକେ ମୋର୍ ବୁଝ ବୋ। ଆରେ ଭାଇ, କଥା ଟିକେ ମୋର୍ ବୁଝ ବୋ। ତୁଇ ପୁରା ମତେ ଟେନସନ୍ କରି ନେଲୁ ନ ବୋ। ତୁଇ ପୁରା ମତେ ଟେନସନ୍ କରି ନେଲୁ ନ ବୋ। ଆବୋ ଡାୟଲଗ କହ ବୋ, ଫେମସ୍ ହେଇଯିବୁ। ଆବୋ ଡାୟଲଗ କହ, ଫେମସ୍ ହେଇଯିବୁ। ଏ ଭାଇ, ମୁଇଁ ତୋର୍ ଗୋଡ଼ ଧରୁଛେଁ ବୋ। ଏ ଭାଇ, ମୁଇଁ ତୋର୍ ଗୋଡ଼ ଧରୁଛେଁ ବୋ। ମତେ ବୁଡ଼େଇ ନେଲା ରେ। ମତେ ବୁଡ଼େଇ ନେଲା ରେ। ବୁଝି ନା ପାରବାର୍ କାଁ ବୋ? ତୁଇ ବୁଝି ନି ପାରବାର୍ କାଁ ବୋ? ମତେ ପିଟୁଛି ରେ। ମତେ ପିଟୁଛି ରେ। ଏ ର, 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 ପୁରା ସୁଟିଂ ଟାକେ ଖରାପ କରିଦେଲ ନ। ଓ ବାବୁ, ଟିକେ ବୁଝ, ଭଲ୍ କରି ବୁଝ ଆର୍ ଟିକେ କର। ହଁ ବୋ, ଇଥିନ୍ ଲେଖା ହେଇଛେ ବାହାରବୋ, ତୁମେ ଏନ୍ତା କରୁଛ ଯେ, ଇଟା ମୋରା ଲେଖା ହେଇଛେ କେଁ? ପିଟା ମରା କରବାର୍ ଲାଗି କହିଛେ ବୋ? ହବ, ଏତେ ପିଟା ମରା ଲେଖା ହେଇଛେ ଯେ କରୁଛ, ପିଟା ମରା ହଉଛ। ବୁଝ, ଟିକେ ଭଲ୍ କରି ବୁଝ, ତାପରେ କର। ଆରେ ଭାଇ, ମୁଇଁ ତାକେ ବୁଝଉଛେଁ ବୋ, ମୋର୍ ମୁଡ୍ ପୁରା ଖାଇ ନେଲାନ, ବୁଝଲ? ହେ ସ୍କ୍ରିପ୍ଟ ଦେଖାବୋ, ଏ ବାବୁ, ହେ ସ୍କ୍ରିପ୍ଟ ଦେଖ, କାଣା ଲେଖା ହେଇଛେ, କାଣା କହୁଛୁ ଆର୍ କାଣା, ମୁଇଁ ଯେନ୍ତା କରିବି, ତୁଇ ହେନ୍ତା କରିବୁ, ଫସଲୁ ନା ପୁରା। ବୁଝ ବୋ, ବୁଝ, ବୁଝ, ଟିକେ ବୁଝ। ଯେନ୍ତା କରମି ବଏଲ, ମୁଇଁ ହେନ୍ତା କଲି, ମୋର୍ କାଁ ଦୋଷ୍? ଏ, ଏ କାଁ ଚାଲିଛେ ବୋ ତୁମର? ରହ ବୋ, ଆମର୍ ସାଡେ 10-10 ଜଣ ଭୁତିଆ ଲାଗିଛନ୍, ଇନ ଗୁଟେ ମଜା କରୁଛେ, ଡାଇରେକ୍ଟର ହେଇଛେ ନା ବୋ। ଚାଲ୍। ରହ ବୋ, ରହ, ଆଉ ଅଧା ଘଣ୍ଟା ଲାଗ୍ବା, ଯିମି ନା କାଁ? ଅଧା ଘଣ୍ଟା ଲାଗ୍ବା? ସବୁବେଲେ ଖାଲି ମତେ ଖାଲି କବାର୍ କରୁଛି ଯେ, ଘାଏ ହେଲା ମୁଇଁ କାଣା ମଜା ମଜଲିସ୍ କରି ନାଇଁ ପାରେ? କାଁ କବାର୍ ଯେ କରିଛୁ ବୋ ତୁଇ? କାଁ କବାର୍ କରିଛୁ କହ ତ? ଓ, କିଏ, କିଏ, ଓ, କିଏ, କିଏ ଏଟା, କିଏ ଏଟା? ତାର୍ ଦାଦା ଏ। କାଣା ଏଟା, କାଣା ଏଟା? ଡାଇରେକ୍ଟର ଦାଦା ଏ। କିଏ ଏଟା, ଏ? ଡାଇରେକ୍ଟର ଦାଦା ଏ। ଆରେ ଭାଇ, ଶୁଣ, ସୁଟିଂ ହଉଛି, କାଁ ତୁମେ ଡିଷ୍ଟର୍ବ କରୁଛ? ତୁମେ କିଏ ହୋ କହନି, ବେକାର ତୁମେ ସୁଟିଂ ହଉଛି, ଦେଖ ନାଇଁ, ବେକାର ତୁମେ ଡିଷ୍ଟର୍ବ କରୁଛ କହ ତ ବେକାର କେ। ସୁଟିଂ ଚାଲିଛି ପରେ ହୋ ଆଜ୍ଞା ଏଟା। କାଣା କିଏ କିଏ ବୋଲୁଛ ହୋ? କାଣା କିଏ, ତୁମେ ସୁଟିଂ, ଆମର ସୁଟିଂ ତମେ ଡିଷ୍ଟର୍ବ କରୁଛ, କ୍ୟାମେରା ଫିକି ନେମି ଯେ। ଫିକବ କାଣା, ଆମର ସୁଟିଂ ଚାଲିଛି, ଦେଖ ନା, ଦେଖ କହନ। ମୁଇଁ କିଏ ଜାଣିଛ? ଆରେ ମୋର୍ ଭାଇ, ମୋର୍ ଭାଇ ପଡ଼େ ହୋ। କି ମାନେ କିଏ ହୋ, କି ମାନେ, କିଏ ମାନେ? ଦାଦା, ଦାଦା, ଦାଦା। ମୋର୍ ବାବା ଯା। ଓ, ତମର ଦାଦା ଆଜ୍ଞା। ମୁଇଁ ବି ନାଇଁ ଜାନିଥିଲି, ମତୁଆଲ ବୋଲିକି ଦେଇଥିଲି ନ ହକି। ହଁ ପରେ? ଆମର ଡାଇରେକ୍ଟର ଦାଦା ପରେ। ମୋର୍ ବାଟା, ଏନ୍ତାଟା ମୋର୍ ବାଟା ଏନ୍ତା ଲାଗୁ। କାଣା କରୁଛୁ? ଆଜକା ସୁଟିଂ ଥେଇ ଯାବ, କାଲକେ କର୍ମା, ହେଲା? ଆର୍ ଟିକେ ଅଛେ ବୋ। ଆରେ ଭାଇ, ମୋର୍ ଦାଦା ନା ଦେଖବା। ଅବେ ଯିବୁ କି ଦେଖିବୁ ବୋ?